አይጨነው። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ዘለናዮ ዘመን አካላው ተጽዕኖ ዘቃለለ ንስተራሓቁ ሃገራት ዘቀራረበ ናብ መግለጽ ክርከቦም ዘይከኣለ ምዕባለ ልዕል ዝበለሉ ዓለም ለኻዊ ማሕበራት ዝበዝሓሉ መሰል ደቂ ሰባት ዝጣበቑ ማሕበራት ዝተመስረተሉ ኣዝዩ ዘደንቕ ዘመን እዩ። ኣብ ሓደ ክፍለ ዘመን ምዕባለ ቅልቅል ዝብለሉ ዝነበረ ኣቐዲሙ ዝነበረ ዘመናት ሓሊፍና ደቂስና ምስ ተሳእና ሓድሽ ምህዞ ንሪኤሉ ዘመን በፂሕና ኣለና። ንጥቀመሎም መሳርሒታት ብኸመይ ቀለልቲ ንገብሮም ንዝነበሩ ምዕባለታት ብኸመይ ረቀቕቲ ከም ዝኾኑ ንገብሮም ዝብል ሓሳባት ምሁራት ናይ ደቂ ሰዓታቶም ኣጻቢቦ ይርከብ። ኩሉ ወዲ ሰብ ነዛ ዝነብረላ ዘሎ ዓለም ሓድሽ ምህዞ ንምብርካት ኣብ ዓሚቑ ሓሳብ ዝተሓለ ይመስል። ወንጌልና እውን ናይዚ ምዕባለ ዝተጠቃሚ ንኽኸውን በቂ እዩ። ነዚ ኩሉ ምስጢር ዝገለጸ ግን እግዚኣብሔር እዩ። ንምዕባለ ካብ ዘይምንባር ናብ ምንባር ዘምጽኦ ካልእ ማንም የለን። እግዚአብሔር ፈጢሩ በታቲኑ ዘቆመጦ እግዚአብሔር ብዝሃበና አእምሮ ከም ዝእከብ ኮይኑ ስለዚ ናብ ዝበፂሕና ዘለና ምዕባለን ከምዚ ዓይነት አእምሮ ዝፈጠረ እግዚአብሔር ምስጋና ከነቅርበሉ ይግባእ። ምዕባለ ዋላ እኳ ፀገማት እንተቃለለ ርእሱ ዝኻለ ፀገማት ግን ነይርዎ እዩ። ብተዘዋዋሪ መንገዲ ጉድኣት ዘይብሉ ናይ እግዚአብሔር ተግባር ጥራይ እዩ። ምዕባለ ከባቢያዊ ፀገማት እኳ እንተረሓቐ ቤተሰባዊ ፀገም ናይ ፍትሕ ብዝሕ ግን ከጥፋ ይትቃሉን። ኣብ ዓመታት ዝበፅሓ ዝነበረ ሃገራት ኣብ መዓልታት ከም ዝበፅሓ ኮይነን ናይ ወዲ ሰብ መንፈስ ግን ብፅምዋ ዕጉብ ዘይምዃን ተማሪኹ ከተማታት ብፅባቐየን መወዳድርሲ ዘይብለን ክሳብ ምዃን በፂሐን ናይ ወዲ ሰብ ስነ ምግባር ግን ፈሪሱ ናይ ዓለም መንግስታት ሕብረት ተመስሪቱ ናይ ሓዳር ሓድነት ግን ክጸንዕ ኣይተኻለን ተመሓላለፍቲ ሕማማት ብኽታበት ከም ዝጠፉ ተገይሩ መድሃኒት ዘይተረኽቦም ሕማማት ግን ንምድሪ ዕለቕሊቖም እዮም ሓደ ሰብ ናይ ብዙሓት ቴሌፎናት ወናኒ ኮይኑ ናይ ገዛ ስልኪ ናይ ቤት ጽሕፈት ስልኪ ተንቀሳቓሲ ስልኪ ወናንን ምዃን በቂዩ ብዘይ ቴሌፎን ዝርከብ ዝነበረ ህዝቢ ብሰለስተ ቴሌፎናት ክርከብ ዘይከኣል ኮይኑ ፍቕሪ ብምስልይነት ናፍቖት ብጥቕሚ ናጽነት ብፍርሃት ተለዊጡ ህዝቢ ንመንግስቶም ኣብ ፍቕሪ ኣደባባይ ይቃወምዎም ኣለዉ ኣብ ውሽጦም ዝነገሰ ብዕልግና ግን ክቃወምዎ ይተኻሎምን ብዛዕባ ግራብ ምጽናት ይዛረቡ ሓንቲ ገረብ ግን ኣብ ካንሸሎም ተኺሎም ኣይፈልጡን ብዛዕባ ፍግረ መሬት ማዕከናት ዜና ናይ መዓልታዊ መዘራረባ ርእሶም ገይሮም ኣለዉ ብዛዕባ ምግባሩ እንዳጸነተ ዝመጽእ ዘሎ ወለዶ ዝግደስ ግን ኣይተረኽበን ብዛዕባ ርእሱ ዘይሓለወ ስብከት ናይ ስነ ጽሑፍ ስርዓቱ ዘይማልአ መጽሓፍ መወዳእታ ዘይብሉ ወቐሳ ክዘቦ እንከሎ ርእሱ ዝሓለወ ህይወት ግን ተሳኢኑ እቲ ሓቂ እናፈለጡ ምንባር ዘተ የለን ምዕባለ መምሰልቲ ናይ ኣፍ ጻድቃን ጥራይ ኮይንና ከም ንነብር እንዳገበረና እዩ ምስልጣን ሰይጣን ምዃን ከይከውን ብዙሓት ኣቦታት ዝፈርዎ ዝነበሩን ዝተዛረብዎን በፂሑ እዩ ብዙሓት ፀገማት እኳ እንተለዉ ናይ ወዲ ሰብ መንፈስ ክረጋጋእ ዘይምኻሉ ግን ነቲ ፀገማት ቀንዲ ከም ዝኸውን ገይርዎ እዩ ንሓደ ሰብ ካብ ናይ ደጋዊ ቁስሊ ውሽጣዊ ቁስሊ ኣዝዩ ዘሳቅዮ ውሽጣዊ ቁስሊ ነቲ በዓል ቤት ጥራይ ዝረኣዮን ዝስምዖን እዩ ምዕባለ ንገዛ ርእሱ ሙሉእ እዩ ንእግዚአብሔር ዝትካእ ሓይሊ መሲሉ ክረኣየና ስለ ዝጀመረ ብዛዕባኡ ብዙሕ ተዛሪብናሉ ኢና እግዚአብሔር ንፈቓድና ስለ ዝገደፈና ብትዕዝብቲ የርየና ኣሎ እግዚአብሔር የለን ዝብል ፈኸራ ናይ ምዕባለ ምልክት ነይሩ ሕጂ ግን ናይ ዘይምምዕባልና ምልክት ኮይኑ እግዚአብሔር ዘይብሉ ናይ ባዕልና ዓለም ንምፍጣር ዝገበርናዮ ፃዕሪ ዘይርአ ኣራዊት ኣብ ልዕሊ ምድሪ ፈኒልና እዩ ናይቲ ኣራዊት ድምፂ ይስማዓና ግን ኣይረኣየናን እዩ ዘይምዕጋብ ፍርሃት ምንዋዝ ጭንቀት ተስፋ ምስኣን ርቡሽ ምዃን እዚኣቶም ኣናብስን ኣናብርን ኮይኖም ንምድርና ሓሚሶማ ይርከብሎም እግዚአብሔር ግን ነዚ ናይ ስቕታ ናብራ ነዚ ትርጉም ዝሰኣነ ጉያ ነዚ ፍርሓት ዝወሓጦ ህይወት ርኢዎ እዩ መንግስታትን ፈላጣትን ናይ ከባቢ ተሓለቕቲ ዘፍርህ ነገር ከም ዘሎ ይዛረቡ እዮም እግዚአብሔር ግን ኩሉ ግዜ ሓድሽ ብዝኾነ ቃሉ ዘመናት ዘይርግዎ ክብሩ ኣይትጨነቁ ይብለና ኣሎ ንሱ ዘይብሉ ምምጻእ ዝኽእል ንዝሞተ ነገር ህይወት ዝህብ ካብ መወዳእቱ ዝጅምር ንዝተቆርጸ ዝቕጽል ሓድሽ ነገር ዝገብር እዩ ነገስታት ዋላ እኳ ፍርሃት እንተኣወጁ ናይ ነገስታት ንጉስ ግን ኣይትጨነቁ ይብል ጥበበኛታቱን ስጋት እንተዘርኡ ናይ ጠቢባን ጥበብ ግን ኣይትጨነቁ ይብል ኣሎ
كابيدو خملو زخيل قداي كابي እግዚአብሔር عقمن لعل زخونه ጭካኔ ንናይ ክርስቶስ ግልበዝ ዝፈኻኸር ሕቶ የለን نحن أنت أميننا يونس يسرح من قد انت خفيتنا اللي بعود يحلف سقن بلن كلنا لما يفرد أي تتجنب قال يوم أبصو السنة جزيج إنه قالينا دم أبزي مقراص أم تنقت النبر سبات كنكون نقلينا هيوت العلن تحتن ميدان قولن حنبابان إشوخون كرمتن حقاي نزلوا وعلى كل تجازيم كل نجار زي حجوز كل نجار زي حزن أيقونن هيوت مسحجوسن حزن استمتعت أنا تويزرق لولاويا سلزاب هو زيج أنق نجار زيج أنقون كم زلوا كل بزيت جبت أزيج أنقون علو كم زنت أخوانا قنا بلو نتزيت جمر زودو نزيت ولد قتيلهم نزيت شام زورو أما بعقاق زركب مؤمنان أزيوم زحتهم أوش جنكت نجنا قالوا نجار برقص قالوا ديلنا محتاجة قداسي أنت هفتي ببرتو جنكت تحيزات الساق نبرت ناجنكت مغنياز تبارك سبايس لزنبرا أنت موتن خنتاي خوني زبل جنكت ديك أسكالي وات نبرت اتزقر من الساق الديمات تقد موتي أبا علم كي هالو زموت أزيوم زحتهم جنكتنا من نبابر درجة مريس أزمت سايكونان كابس قرم زبالة أخابتم ببزو حابتن سلطان الزعل أولو صبات نا جنكت تتقات مخانمي جنكت نتبع البيت رايحاوي غسترف أيكونان بمغنياتنا حدث مرباش ملو بيتسب يربش بمغنيات حنت بيتسب مرباش دمام ملا أخباب يربش جنكتنا يمتحللاف بارس لزلو دقناناتنا مجنق بمرأي نساتهم فرحاتنا بز عالم زياز سوقون يقنو قولت كاب قالنا لعل بتكبارنا سلزمهارو جنكتنا نعوم عرفت زي بلون كم زخوني يقبرو ناي مودات حيلهم غيرهم زقرصو ولدهم كچنقو بمرأيهم ناي مودات فرحاتكم زخوني يقبرو جنكت بسناي مرجانا خم نتقاس يقبرنا نجنكتنا مبقس زمرصنا يحدار كم زخون خصمعنا يجمر بز مغنيات سبيت نسبايا زنبرا فقر انداقنسخ مسي يجمر بقديتا مسحاق زقدده جنكت كم زوسخ سلازقبر فتح خمام مارصنا سلام غيرنا هنقصرن جمر مغنياتو نت جنكت مبر حدار ايكونن برق جنكت نخلنا هيوت كفال ناي مقدال عقمون هالو جنكت زلني اخلن خاب زي مبال زول حدقني حمامي ود سبب بحري بقى اصل زقني حد نجر كسرحن كلو خالد دس كبلو يجمر انت مكينا قيزن كلو خالد يدل نتزيدلو نمركاب دما عقمو ايفقدلوني نمركاب كنا جنكت واقع يخفل غزا خطرف كبل رؤسيسن غزا خوسخ كبل سلام يقنس نحدا زينا نفقر فتاوينا خندت بمحمامون نساقيو ابعلو موتا يفرحناني قراص نجر فصيمو صنعات كم نخوني قبرنا كستو خمسن تخوين انتاي كخوني زي كونس لو مخو قبرز قبان انتاي خونه بلي كبا حدا قلقالي ابا عمي قتزتاات يقفيلو سبيت مسرعيتو لو مس املاح كازموتا كاتمسل بلتو بابا لا سبيتو السنبدا قلقالي كابتا معالتتي اجميرو زمبالا قارصو جنكت كفو مسكرنتي زازلنا عالمنا كلاتنا مخاناي تبونا زغنا እግዚአብሔር ስለዚህ ተሓደ ዘፈራርሕ ተሓደ ድማ ፍራሕ ዝሆነሉ ምክንያት የለን ናይ ካልእ ብጽሒት ከይተረፈና ወሰዱ ብዘይ ልክዕ ዝነብሩ ከም ዘለው ኩሉ መሰሎም ደርብየብ ዝነብሩን ኣለው ጭንቀት ብዙሕ ምብላዕን ብዙሕ ከም ንድቀስን ይገብረና اللهم مغبو زوردو زيت اززلون كنينا بموساد نزا عالم بدقاز زحبوا قصرون معالتاو نوسقيو ነገር ግን ነበር ሐሳብ ሙኻነት ዝተወሰነልና حصير زمن بلكع بمنبار كان حلفو يبا نفرعون سبب على زفرع ነገር አለው መሳሪያ زحزو ተደርስ ከሰቡ نحنا نعون فرحو نسون መሳሪያ زحዘ ሰብ ስለዝፈርሒ زي مزرابنا ينبر زفرحنا زخون ነገር ስለዘለ ይኮናል ናይ መሬት ሰራሕተኛታት እንተቆይና በሐጎስ እንዳዘመርና ንጽሪ ዋርዲያን ተቆይና ዳዊትና እንዳደገምና ንትጋ يعواف بزي ጭንቃብ ዝነብራ العالم نحنا ስለምንታይ እንነብዓላ አና በሳብ ዝخرዑ العالم نحنا ስለምንታይ ንሽቁራራላ ካብ يعواف ንላዕል نحنا ብዛ ዘለና የዓለም መሰላለን አና ተፈጥሩ ድሙን ከልብን በቅሳነት ኣብ ዝድቀሱል نحنا ስለምንታይ ንስንብድ አምላኽና አሉ
ካብዙ ክፉን ጸልማትን ዝኾነ መንፈስ እንደገና ብስሙ ርእስና ክነውስ ይግባልና ጎይታውን ደጋግሚቱ ጨነው ክብል ነገርና እግዚአብሔር አምላክ ነዝን ገበር በመንፈሱ ይደግፈና ውስጥና ዘሎ ጭንቀት አርሒቁ ወሐዝ ሰላም ውስጥና ይነግስ አሜን